ଏ, ଏନକେ ଆ, ଗୁଟେ କଥା କହିଦେବି। ଦେଖଲୁ ସାଇ, ସେ ଗଛ ଉପରେ ତାରନୁ ତାର ଚଷମା କେନ୍ତା ଝିକଲା, ଆମେ ସେ ତାର ପରେ ଆଇଡ଼ିଆ କରୁ ହେଁ। ମାର ତାଳି। ତୁଇ ଗଛ ଉପରେ ରେଡି ଉପରେ ରହ ହେଁ। ବାଦାମ ଘେନା ବାଦାମ। ବାଦାମ। ବାଦାମ ଘେନା। ନାନୀ। ବାଦାମ ଘେନା ବାଦାମ। ବାଦାମ କେତେକ ଲାଗା? ଗୋଟେ ଲେଖା ବୁଢ଼ା 50 ଟଙ୍କା ଲେଖା। ସମାନ କହ କାଁ? ସମାନ ସେ କହିଲି ନି। 50 ଲାଗା କି? ହଁ। ବାଦାମ ସାନ ସାନ ଦିଶଲା ନି, ପାରି 50 ଲାଗା କହିଲୁସ୍ ନି। ଏଟା ମସ୍ତ ମିଠା ବାଦାମ ରେ ବଣ୍ଡକା। ସତେ ତୁଇ ଏଟାକେ ନା ବାଗନୁସ୍? ଏ ବାଦାମ ମନ ତ ବଲଟା ନାଇଁ ଆଏ। ଆଲେ ଗୋଟେ ଟେଷ୍ଟ କରି ଦେଖୁ। ହୁଁ, କର, କର। ଯଦି ଏ ବାଦାମ ମିଠା ନା ରହିଲେ, ମୁଇଁ ତୋକେ ରିଟର୍ନ କରିଦେବି ଦେଖ। ଏଟା ଅଧିକ ସୁଆଦ ରେ ବଣ୍ଡକା। ସତେ ତ? ଓଏ, ସତେ ସେ। ଏଟା ସହଜ ନୁହେଁ ଦେଖ। ବାଦାମ ନା କାନି କାଏ, ର ବେ। ର କାଏ। ଏଟା ହେଲାନି ବାଦାମର ରକମ। ଖାଇ କରି କଲା ରେବୁସ୍। ବାଦାମ ନା ଖା ତୁଇ। ଏଟାକେ ମୁନା ଭିତରେ ରଖି ର। ବାଦାମ ବେଶୀ ମିଠା ନି କି ବଣ୍ଡକା? ଏନ୍ତି କରି ତ ଆମେ ଡାବୁ କାମାଇଲୁନି। ଏସବୁ ବାଦାମ କେତେକ? ସବୁ ଯାକ ଆଉକା 1500। ମୁଇଁ ଏଟା କେନ୍ତିକ ମିଶା, ଏଟା ତ ବିଲକୁଲ ସୁଆଦ ନାଇଁ। କେ କହିଲା ବଣ୍ଡକା ସୁଆଦ ନାଇଁ? ତୁଇ କାଇ ପାଇଁ କହିଲୁସ୍ ନି ସୁଆଦ ନାଇଁ ବୋଲି କରି? ବିଲକୁଲ ସୁଆଦ ଆକା ନାଇଁ। ଆଗ ତୁ ଖାଇ ଦେସ୍ତା, ପଛେ ସୁଆଦ ନାଇଁ ବୋଲସି ଆଛେ। ଚାକବାଟା ଖାଇ ଭୁଲ ହେଲା ଯେ। ଆଗେ ଖାତା, ଖାଇଲା ପଛେ ସୁଆଦ ନାଇଁ ବୋଲସି ଆଛେ। ତୋର ବାଦାମ, ନେ ତୋର ବାଦାମ, ମୁଇଁ ଆରି ନା ଘିନିନି। ତୋର ବାଦାମ ଘିନବାକେ ମକେ ଇଚ୍ଛା ନା ଲାଗଲାନି। ଖାଇ ସାରଲା ପଛେ ଜେଲ ମିଶା କହିବାଇ କାଁ ସୁଆଦ ନାଇଁ ବୋଲି କରି। ଢେଲ ଢେଲ ଦେଖସି ଆଛେ, ମକେ ମାରବୁସ୍ କି କେନ୍ତା? ଯା, ବାଗ। ଏ ବିଷ୍ଟୁନକା, ଉତର ରେ। ତୁଇ ଆର୍ କାଇ ଘିନି ଖାଇଲୁସ୍ ନି? ହେଁ? ମୁଇଁ ନା ଚାକଲେ କେନ୍ତା କରି ଜାନବି ତ, ଏଟା ସୁଆଦ କି ନାଇଁ ବୋଲି? ମୁଇଁ ଚାକଲି ନି କାଏ? ମୁଇଁ ମିଶା ଚାକବା କଥା କି ନାଇଁ କହନି? ଦେଖ ରେ ବିଷ୍ଟୁନକା, ଯେଡ଼େ ବେଲେ ମିଶା ତୁଇ ସିଟି ଗାଲେ ଖାଇବାଟା ବନ୍ଦ କର, ହେଁ? ଏ ବାଦାମକେ ଦେଖ, ଏଟା ଉନା ଆଛେ, ଅଧିକ ହେବା ଦରକାର, ବୁଝଲୁସ୍? ତୁଇ ତ ଗଛ ଉପରେ ଏକା ସାରାଇ ଦେଲୁସ୍ ନି। କେନ୍ତା କରି ଜାନବି ତ, ଏଟା ମିଠା କି ନାଇଁ ବୋଲି? ମୁଇଁ ବାଦାମକେ ତଲ୍ ତାନୁ ଚାକଲି ନି କାଏ? ତୋର ସୁଆଦ ମୋର୍ ତାନୁ ଅଲଗା। ଦେଖ, ମୁଇଁ ତୋକେ ସେ ଜାଗାନୁ ଟାନି ନେବି। ସିତି ଏ ଜିନିଷକେ ନା ଖା। ଏବେ ଆମେ ଏ ବେପାରକେ ଆରମ୍ଭ କଲୁ ଆଛୁ। ତୁଇ ଆକେ ନଷ୍ଟ କରବାକେ ଚାହିଁଲୁସ୍ ନି କି? ଆରମ୍ଭ ନା କରଲାର, ଆର୍ ଏବେ ତାନୁ ଆକା ତୁଇ ଯୁଦ୍ଧ କଲୁସ୍ ନି। ସିତି ଗାଇଟା ନା ଖା ଦେଖ। ଭୟଙ୍କର କାଦିଆ କା। ମକେ ଗୁଡ଼ିକ ଦେ ନା ବଣ୍ଡକା। ହଁ, ଦେ ଦିକି ଦେଖ। ଆଲେ ଦେଖ ଏ ଗୁଡ଼ିକ। ବାପରେ। ଗୁଲଟି, କେନ୍ତା ଅଛୁସ୍? ଭଲ୍ ଅଛି। ତୋର୍ ମା ଘରେ ଅଛି କି? ହଏ। ତୋର୍ ବାବା କେନ୍ତା ଆଛେ? ଭଲ୍ ଆଛେ। ତୋର୍ ନାନୀ କେନ୍ତା ଆଛେ ତ? ସେ ମିଶା ଭଲ୍ ଆକା। ତୋର୍ ନାନୀ ଉଦଲିଆ ଗଲା ବୋଲତେ ରେ। ନାଇଁ ତ, ଆଛେ। ସ୍କୁଲ ଯାଇଲୁସ୍ କି ନାଇଁ? ଯାଇରେଲି। ତମର୍ ଘର ଏଇଟା ନି କି? ଓଏ, ସେଟା ଏକା। ଇତି ମଚି ଏକା ବସଲାଇନି। ଧନ୍ୟବାଦ ମାମା। ତମେ କାଇକେ ଏନ୍ତି ମାଛ କାଟଲା ଆଚାସ୍? ମାମା ନା କା, ଭିତରେ ମୂଷା ଆସୁ ଆଛେ। ହେଁ? ଓଏ, ଆମର୍ ମା କହିଲା ଏଟାକେ ସଙ୍ଗାଇ ଦେବା ପାଇଁ, ଆମର୍ ଜେଜେ ଘରେ ନେବା ପାଇଁ, ତାକର୍ ତି ଅପରା ମୂଷା ଏକା ଆଛତ୍। ଏ ଭଣ୍ଡକା। ସବୁ ମାଛେ କି ଗୁଲଟି? ଭଣ୍ଡକା, ଭଣ୍ଡକା ରେ, ସବୁ ସରିଗଲା। କାହିଁକି ନା କହିଲୁସ୍ ମୂଷା ଅସ ବୋଲି? ଜନ୍ଟା ମୂଷା ମାନକେ ଦେବାଇ ସେଟା କି? ବିଷ୍ଟେନକା, ତୋର ଆଖି ମୋର ରଙ୍ଗ ରଙ୍ଗ ହେଇଗଲାନି। ଏ ବୁଆ, ଆନା, ମୁଇଁ ମରିଯିବି ବେ। ଏ ବୁଆ ରେ, ବାବା ଗୋ, ମରିଗଲି। ଆୟା, ଭଣ୍ଡକା।